ໂອ້ ໄກ່ນອນຄອນ ຍັງບໍ່ຕື່ນຢູ່ ມັນກໍໄດ້ນອນຢູ່ບໍ່ເນາະ? ຄືວ່າເຫັນຍາມໃດກໍຢືນຢູ່. ເອີ ສັດຕະຍານຂອງສັດນີ້ບໍ່ທຳມະດາ ຕີນຈັບຊື່ໆກໍບໍ່ຕົກ ບັດຫຼັບກໍໄດ້. ເຮົາມັນກໍປຸໂລດແລ້ວ. ແມ່ເຖົ້າລຸກດັງໄຟ ຜິງແຕ່ເຊົ້າໆ ພີ່ນ້ອງເອີຍ. ອໍ ໄປຢາມໂຕ່ງກ່ອນມື້ນີ້. ບັນຍາກາດໃນຕອນເຊົ້າໆ ພີ່ນ້ອງ ມື້ນີ້ເຊົ້າແທ້ເຊົ້າວ່າ ຍັງມືດຕື້ໆຢູ່ເລີຍ. ມື້ນີ້ແມ່ນອອກເດີນທາງແຕ່ເຊົ້າໆ ພີ່ນ້ອງເອີຍ ໄປເບິ່ງແນວກັບດັກປາ ບໍ່ຮູ້ວ່າຊິເປັນຈັ່ງໃດເນາະ. ມື້ວານນີ້ໄປໃສ່ກັບດັກປາໄວ້. ກະສະບາຍດີພີ່ນ້ອງ ສະບາຍດີໃນຕອນເຊົ້າໆ ສະບາຍດີເຊົ້າແທ້ເຊົ້າວ່າລະພີ່ນ້ອງເອີຍ. ມື້ນີ້ວ່າຊິໄປເບິ່ງກັບດັກ ພຽງວ່າກັບດັກປາ ບ່ອນຫ້ວຍທີ່ເຄີຍນາດີໄປຫາຫວ່ານແຫມື້ນັ້ນແຫຼະ ແຕ່ວ່າມັນເອົາມັນບໍ່ໄດ້ ຄິດອອກແຕ່ຢ່າງດຽວຄືຫາວິທີເຮັດກັບດັກເອົາມັນເນາະ. ດຽວມື້ນີ້ເຮົາຈະໄປເບິ່ງຕອນເຊົ້າໆເລີຍພີ່ນ້ອງເອີຍ ວ່າຊິເປັນຈັ່ງໃດ ກໍໄປຕິດຕາມຮັບຊົມນຳກັນພີ່ນ້ອງເອີຍ. ໄປ ຝາກພີ່ນ້ອງເປັນກຳລັງໃຈ ກົດໄລກົດແຊຊ່ວຍເຄີຍນາດີນຳພີ່ນ້ອງເອີຍ. ໄປ ຍັງໜາວໆຢູ່ເລີຍພີ່ນ້ອງ ບັນຍາກາດໃນຕອນເຊົ້າໆນີ້ ເຢັນຈຽບ ມາຈົນເຫົ່າພີ່ນ້ອງເອີຍ. ເຊົ້າບໍ່ເຊົ້າ ໄປ ດຽວອອກເດີນທາງບາດນີ້. ກະມັນກະໃກ້ຈະແຈ້ງນັ້ນແຫຼະພີ່ນ້ອງເອີຍ ແຕ່ວ່າມັນຍັງບໍ່ແຈ້ງຄັກ. ລົມໜາວພັດມາ ຫອມກິ່ນມາລາ ຄິດຮອດແຈ່ມຈັນ ຜູ້ສາວແຂວງຫົວພັນ ນ້ອງນັ້ນຢູ່ກັບຜູ້ໃດ. ລົມພັດວອຍໆ ແຕ່ງງານຫຼືຍັງ ສາວເມືອງຊຳເໜືອຊຳໃຕ້ ຄົນງາມສາວເມືອງວຽງໄຊ. ຮອດຫ້ວຍແລ້ວ ຮອດຫ້ວຍແລ້ວ. ດຽວເຮົາຈະມາລົງເບິ່ງປາພີ່ນ້ອງວ່າມັນມີບໍ່ ໃນຕອນຄ່ຳຄືນນີ້. ເປັນຫຍັງເປັນການຫຍັງແລ້ວ ແມງໄມ້ຫຼາຍປານນີ້. ປາໂທ້ ປາພໍມີຢູ່ພີ່ນ້ອງເອີຍ ແຕ່ແມງໄມ້ຫຼາຍ. ປາເລວ ປາເລວ ປາລົດເລວນີ້ພີ່ນ້ອງ. ແມ່ນຢູ່ບໍ່ວະ? ແມ່ນຢູ່ ແມ່ນຢູ່ ຮຽບຮ້ອຍ. ເອົາຖົງແລ້ວ. ໂອ້ ລຸງລັງພີ່ນ້ອງ ຕ້ອງຂໍອະໄພນຳ ອີກມືໜຶ່ງກໍຈັບກ້ອງ ອີກມືໜຶ່ງກະຈັບໜ້າ. ໄມ່ເຫັນມີເລີຍ. ເລາະມານີ້ຈົນຊິເກືອບສຸດຫ້ວຍແລ້ວ. ຍັງບໍ່ເຫັນປາຈັກກະໂຕ ປາໃຫຍ່ ມີແຕ່ປານ້ອຍໆນີ້. ແລ້ວຕອນນີ້ກໍມາເຖິງບ່ອນກັບດັກປາແລ້ວພີ່ນ້ອງ. ນີ້ແນ່ ບໍ່ຮູ້ວ່າມັນຊິລົງຕອນຫຼືບໍ່. ນີ້ແຫຼະພີ່ນ້ອງ ເປັນບ່ອນກັບດັກປາ ຄືແມ່ດີກໍໄດ້ ທຳໂຕ່ງ ທຳໂຕ່ງ ເຮັດໂຕ່ງເຮັດຕອນຄືເກົ່ານີ້ແຫຼະ. ດຽວມາປືດເບິ່ງກ່ອນ ມີຫຍັງແດ່ ມັນລົງຢູ່ບໍ່? ວ່າຄືຊິບໍ່ຊົງນີ້ ບໍ່ມີເລີຍບໍ່ຈັກນີ້ ມີແຕ່ໝາກຫອຍ. ປາບໍ່ລົງຈັກໂຕ ບໍ່ມີປາພີ່ນ້ອງເອີຍ ມັນບໍ່ລົງ ເປັນເພາະນ້ຳບໍ່ແຮງບໍ່? ນ້ຳບໍ່ໄຫຼແຮງບໍ່? ບໍ່ມີປາຈັກໂຕ. ເຢ້ ເຊົາ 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 ແບບນີ້ບໍ່ໄດ້ກິນ ບໍ່ໄດ້ກິນ ພີ່ນ້ອງ ບໍ່ໄດ້ກິນດອກ. ນ້ຳໄຫຼບໍ່ແຮງ ປາມັນບໍ່ລົງ ເຮັດແບບນີ້ ເອີ ມັນດີ ເອົາຂີ້ຫີນປານເອົາເລີຍ. ມື້ວານນີ້ເຮັດປາມາຕອມຫຼາຍໆ ຄືຊິລົງໂຕ່ງນີ້ແຫຼະ ແລ້ວພັດບໍ່ລົງ. ສະຫຼຸບແລ້ວບໍ່ມີປາຖືກໂຕ່ງຖືກຕອນ ພີ່ນ້ອງເອີຍ. ໂອ້ຍ ໂດນແລ້ວ ໂດນແລ້ວ. ປາຂາວນ້ອຍນີ້ ແຕ່ວ່າບໍ່ມີປາ ພີ່ນ້ອງເອີຍ. ແຈ້ງແລ້ວ ແຈ້ງແລ້ວ ແຈ້ງແລ້ວ. ຈົບພາລະກິດໃນການມາຢາມໂຕ່ງຢາມຕອນ ພີ່ນ້ອງເອີຍ. ແຈ້ງລະ ຄືຊິໄປຕໍ່ບໍ່ໄດ້ແລ້ວແຫຼະ ໜ້າຈະບໍ່ມີປາລະ. ເຖິງມີມັນກໍບໍ່ໃຫ້ຍິງດອກ ເພາະວ່າມັນແຈ້ງແລ້ວ. ກັບມາອີກພີ່ນ້ອງ ກັບມາເບິ່ງອີກ ບາງທີມັນອາດຈະລົງຕອນເຊົ້າ ຕອນຄ່ອນແຈ້ງ ວ່າຕອນເຊົ້າບັດເຫັນມີປາພີ່ນ້ອງ ນີ້ ເຫັນປາສອງສາມໂຕຖືກ ນີ້ ສະແດງວ່າມັນມາລົງຄ່ອນແຈ້ງນີ້ ມັນຕ້ອງກາງເວັນຈັ່ງຊິຖືກ ປາມັນລົງກາງເວັນ ຕອນກາງຄືນປາບໍ່ລົງ. ຫານ້ອຍ ຫານ້ອຍ ປ່ອຍໄປ ບໍ່ເອົາ ມັນນ້ອຍ ຖືກແຕ່ໝາກຫອຍ ຫອຍ ຫອຍເຊີຣີ້. ແຈ້ງຄັກແຈ້ງແນ່ແລ້ວບາດນີ້ຊະ. ບັນຍາກາດນີ້ສຸດຍອດເລີຍ. ສຳພາລະໃນການມາຫາປາມາຢາມໂຕ່ງໃນມື້ນີ້ພີ່ນ້ອງເອີຍ ບໍ່ໄດ້ບໍ່ດີຫຍັງ ກັບເມືອກິນປາເກົ່າທີ່ໄດ້ເມື່ອວານນີ້ເໝືອນເດີມ. ສຳລັບມື້ນີ້ແມ່ນບໍ່ໄດ້ ໄດ້ປາສີ່ຫ້າໂຕ ສີ່ຫ້າໂຕກໍບໍ່ພໍຮອດແຈ່ວ ປານ້ອຍໆດຽວ. ຂະໜາດຄ່ຳໄປຢືນຄືນໄປຢູ່ພີ່ນ້ອງ ຫາຢູ່ຫາກິນນີ້ ກໍຍັງພໍແຕ່ສ່ຳນີ້ ມັນບໍ່ມີບ່ອນຫາຢູ່ຫາກິນນະ ຢູ່ບ້ານນາດີນີ້. ຄັນໃນຕົກມາໃນລະດູແລ້ງ ຫາຢູ່ຫາກິນຍາກ ບໍ່ຄ່ອຍມີບ່ອນຫາຢູ່ຫາກິນ ບ່ອນຫາປູຫາປາກໍບໍ່ຢາກມີປານໃດ ຕ້ອງໄປອະຫຼີອະຫຼໍ ແບບເອົາຈິງເອົາຈັງກັບມັນຫັ້ນແຫຼະ ວ່າຊັ້ນຊະ ຈຶ່ງຈະໄດ້ພໍແລງພໍງ່າຍແດ່ໜ້ອຍໜຶ່ງ. ແຕ່ວ່າຄົນໃນບ້ານນີ້ເຂົາເຈົ້າກໍບໍ່ຄ່ອຍມີໃຜ ແບບວ່າຂີ້ຄ້ານເດ້ພີ່ນ້ອງ ມີແຕ່ຄົນແບບດຸຫາຢູ່ຫາກິນວ່າຊັ້ນຊະ ຖ້າບໍ່ດຸພັດບໍ່ໄດ້ກິນ ເພາະວ່າມັນບ່ອນຫາຢູ່ຫາກິນມັນກໍບໍ່ຄ່ອຍມີເດ້. ບາງຄົນກໍຈະໄປຫາໃສ່ກະລັບໃສ່ອີ່ຫຍັງ ຂຶ້ນພູຂຶ້ນຜາຫາຢູ່ຫາກິນ ຕາມວິຖີໃຜມັນນັ້ນແຫຼະພີ່ນ້ອງເອີຍ ຖະໜັດ ແລ້ວແຕ່ຄົນຖະໜັດໃຜຖະໜັດມັນວ່າຊັ້ນຊະ. ເຫັນວ່າໄປຫາແລ້ວມັນບໍ່ໄດ້ ບໍ່ແມ່ນວ່າລາບເລີຍເດ້ພີ່ນ້ອງເອີຍ ເປັນໄປບໍ່ໄດ້. ຖ້າລາບເຮົາກໍຈະບໍ່ ຖ້າວ່າເຮົາລາບ ຫຼືເຮົາຫຍັງ ເຮົາກໍຈະບໍ່ມີແນວກິນ ເຮົາຕ້ອງໄດ້ໄປຕະຫຼອດ ໄດ້ບໍ່ໄດ້ກໍບໍ່ຕ້ອງທໍ້ວ່າຊັ້ນຊະ. ບໍ່ໄດ້ຊຸດນີ້ໄປຊຸດໜ້າ ບໍ່ໄດ້ຄັ້ງນີ້ໄປຄັ້ງໜ້າ ເອົາຫຼາຍໆຄັ້ງ. ເອົາ ພີ່ນ້ອງ ສຳລັບຄລິບນີ້ກໍຊິໄດ້ຂໍຈົບໄວ້ສ່ຳນີ້ກ່ອນເນາະ ກໍຝາກພີ່ນ້ອງເຂົ້າມາຕິດຕາມ ກົດໄລກົດແຊເພື່ອເປັນກຳລັງໃຈໃຫ້ເຄີຍນາດີນະພີ່ນ້ອງ. ເຖິງແມ້ຈະເປັນຄລິບແບບເດີມໆ ຫຼືວ່າແບບຫາຢູ່ຫາກິນກະຝາກນຳພີ່ນ້ອງເອີຍ. ຕາມວິຖີຊີວິດນີ້ແຫຼະ ເຄີຍນາດີກໍບໍ່ຄ່ອຍໄດ້ໄປທາງໃດເຮີ້ຍ. ກະສຳລັບ EP ນີ້ກໍຊິໄດ້ຂໍລ່ຳລາພີ່ນ້ອງໄປສ່ຳນີ້ກ່ອນເນາະພີ່ນ້ອງເນາະ. ໄວ້ພົບກັນໃໝ່ໃນ EP ໜ້າພີ່ນ້ອງເອີຍ. ສຳລັບ EP ນີ້ຂໍລ່ຳລາພີ່ນ້ອງໄປສ່ຳນີ້ກ່ອນ. ສຳລັບ EP ນີ້ຂໍກ່າວຄຳວ່າສະບາຍດີ ສະຫວັດດີ. ວ້າວ ຕອນນີ້ຜັກເລີ່ມອອກແລ້ວພີ່ນ້ອງເອີຍ ແຕກຫຼາຍແລ້ວ. ນີ້ ນີ້ ເລີ່ມເປັນສີຂຽວແລ້ວ. ທາງນີ້ ຜັກບົ່ວ ຜັກບົ່ວເບິດເລີຍ. ກຳລັງງາມ ກຳລັງງາມພີ່ນ້ອງເອີຍ. ສວນຜັກເຄີຍນາດີ. ສຳລັບອັນນີ້ຈະມີຜັກກາດຊອມແດ່ ແລ້ວກໍຜັກສະຫຼັດແດ່ພີ່ນ້ອງເອີຍ. ຜັກຊີນຳ ຜັກຊີລາວ. ທາງນັ້ນຜັກຫອມປ້ອມ ຫອມປ້ອມນີ້ຈະຮູ້ສຶກວ່ານານແຕກ ແຕກງອກ ນານປົ່ງວ່າລະກະໄດ້ ນານປົ່ງ ນານແຕກຕາຂະໜາດ. ນີ້ມາອັບເດດສວນຜັກໃຫ້ພີ່ນ້ອງເບິ່ງວ່າເປັນຈັ່ງໃດ ຕາມພາບເລີຍພີ່ນ້ອງເອີຍ.